ທັກທາຍສະຫວັດດີສະບາຍດີເດີທຸກຄົນເດີ. ມື້ນີ້ກິໂຕະເອງກະຊື້ກຸ້ງມາເນາະທຸກຄົນເນາະ, ກະມາແກະກຸ້ງກັນເລີຍນະຄັບທຸກຄົນ. ມື້ນີ້ກະຈະເຮັດສົ້ມຕຳກິນເນາະທຸກຄົນເນາະ. ໄດ້ກຸ້ງມາແລ້ວ ເຮົາກະມາທຳຄວາມສະອາດ ແກະເປືອກກຸ້ງອອກໃຫ້ໝົດເນາະທຸກຄົນ. ແກະເປືອກອອກແລ້ວ ເຮົາກະລ້າງທຳຄວາມສະອາດຢ່າງດີເນາະທຸກຄົນເນາະ. ເຮົາກະມາທຳສົ້ມຕຳກັນເລີຍ. ຢ່າງແລກເລີຍກະຕ້ອງລ້າງຜັກກ່ອນເນາະທຸກຄົນເນາະ. ຜັກກະຄືກອບແຮງຫຼາຍເນາະທຸກຄົນເນາະ, ເປັນຜັກຄອດ ລາຄາກະບໍ່ແພງເນາະທຸກຄົນເນາະ. ແລ້ວກະມາສັບແຕງລໍເລີຍເນາະທຸກຄົນເນາະ, ຊິຕຳແຕງໃສ່ກຸ້ງເນາະ. ແລກເຮົາກະມາລວກກຸ້ງກ່ອນໃຫ້ມັນສຸກແດ່ເນາະ, ເພາະວ່າບໍ່ຢາກກິນດິບປານໃດ. ໄປຄິດມາເຮົາກະເລີຍແຍກໄວ້ສີ່ຕົວເນາະທຸກຄົນເນາະ, ກິນດິບລອງເບິ່ງ. ລວກອອກມາເສັດແລ້ວກະຈະໜ້າຕາປະມານນີ້ເລີຍເນາະທຸກຄົນເນາະ. ກຸ້ງ ຖ້າລວກກຸ້ງແນະນຳຢ່າລວກສຸກປານໃດເນາະທຸກຄົນເນາະ, ລວກກຳລັງພໍດີ ເນື້ອກຸ້ງມັນຈະແຊບເນາະທຸກຄົນ. ລວກເສັດແລ້ວເຮົາກະມາລົງກັບສົ້ມຕຳເລີຍເນາະທຸກຄົນເນາະ, ແລ້ວກະໂຄເລໂຄເລ ກິນງ່າຍໆເນາະ. ຂ້າວບ້ານລາວກໍຈະປະມານນີ້ນະຄັບທຸກຄົນ. ໜ້າຕາກະເປັນຕາແຊບຢູ່ເນາະທຸກຄົນເນາະ, ແລ້ວກະມີແກງຜັກຫວານໃສ່ໄຂ່ມົດແດງ ແລ້ວກະສົ້ມຕຳກະເສັດລຽບຮ້ອຍເນາະທຸກຄົນເນາະ. ມາເດີ ຜູ້ໃດຢາກ. ສ່ວນຜັກເຮົາກະລ້າງເປັນທີ່ລຽບຮ້ອຍເນາະທຸກຄົນເນາະ, ສະອາດສະອ້ານ ແລ້ວກະຊິມີກຸ້ງດິບນຳແດ່. ກຳລັງຊິກິນເລີຍເນາະທຸກຄົນເນາະ, ມາເດີ. ກຸ້ງກະຄືແບບສົດແຮງຫຼາຍເນາະທຸກຄົນເນາະ. ກັບຂ້າວແລງນີ້ກໍໜ້າກິນມາກເລີຍນະທຸກຄົນເນາະ. ໃຄທີ່ຢາກກະມາເດີ, ແລ້ວກະມີນ້ອງແມວນ້ອງເສືອເນາະມາຊອມດູ.